ཏེ་ཁོ་ར་གིས་མཛད་པའི་གི་གསོལ་ཁ་དེ་ལས་ཏེ་བསྟན་སྲུང་ཇག་པ་མེ་ལེན་གྱི་གསོལ་ཁ་རྒྱས་པ་དེ་ལས་ཁོ་གི་གསེར་སྐྱེམས་དེ་ལས་ལྟ་བུ་ན་བུ་ང་བཅས་ར་གསོལ་སྐྱེམས་གསོལ་ཁ་བསྡུས་སྦེ་བཏང་ནི་གི་རྒྱས་བསྡུས་ལེ་ཤ་ཅིག་ར་ད་ལྟོ་ད་རེས་ནངས་པ་ཡོངས་གྲགས་ཡོད་སྨོ་ཤིག། རུང་རྙིང་མ་ནང་འབད་བ་ཅིན་ཏེ་ཇག་པ་མེ་ལེན་འདི་ཨ་ནི་ཏེ་སྐྱབས་རྗེ་བདུད་འཇོམས་ཀྱིས་མཛད་པའི་གི་ཨ་ནི་འདི་ཚུ་བཏངམ་ཨིན་མས་པ་ལགས། ད་ཨ་ནི་སྦེ་མས། ཏེ་བཏང་ཡང་བཏང་དགོ་པས། གནམ་མེད་ས་མེད་བྱིན་རླབས་ཀྱི་ཚན་ཁ། ཏེ་ཇག་པ་མེ་ལེན་ཁོ་ར་སྐུ་དངོས་སུ་རང་གཟུགས་སྟོན་ཏེ་གི་སྦེ་འབད་ཡི་གི་བླ་མ་ཨིན་མས། ཏེ་ད་གཏེར་ཆེན་ཆོས་ཀྱི་རྒྱལ་པོ་འཇིགས་བྲལ་ཡེ་ཤེས་རྡོ་རྗེ་འདི་གུ་རུ་རིན་པོ་ཆེ་སྐུ་ཤ་རློན་མེནམ་འདྲཝ་ཅིག་འབད་བ་ཅིན་ཏེ་ཇག་པ་མེ་ལེན་ག་ཅི་ལས་བརྟེན་ཏེ་ཁོ་གི་རྩ་བར་འཁོར་ནི་ཏེ་ཨིན་མས། ད་ཨ་ནི་འཇིགས་བྲལ་ཡེ་ཤེས་རྡོ་རྗེ་འདི་ཐུན་མོང་མ་ཡིན་པ་ཅིག་གུ་རུ་རིན་པོ་ཆེ་གི་རྒྱལ་ཚབ་འབདཝ་ལས་བརྟེན་ཏེ་གི་སྦེ་ཏེ་ད་བསྟན་སྲུང་ཇག་པ་མེ་ལེན་ཟེར་མི་འདི་ཚུ་དང་པོ་བཀའ་དང་དམ་ལུ་བཏགས་མི་ཏེ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་མས། ད་ཨ་ནི་ཨོ་རྒྱན་གུ་རུ་རིན་པོ་ཆེ་གི་སྤྲུལ་པའི་གི་རྒྱལ་ཚབ་འདི་ཚུ་ག་ཡོད་ས་ལུ་ཏེ་ཁོང་རང་བཞིན་གྱིས་དེ་ནང་ལུ་ལུས་དང་གྲིབ་མ་བཞིན་དུ་འཁོར་ཏེ་གི་སྦེ་ཏེ་ད་སྲུང་སྐྱོབ་མི་སེར་མཛད་པར་བྱོན་དོ་མས་པ། ཏེ་ཨ་ནི་སྦེ་ཨིན་མས་ལགས། ད་ཁོང་གི་ཐོག་མའི་གི་འབྲེལ་བ་འདི་ཇག་པ་མེ་ལེན་དང་གཅིག་ཁར་ཐོག་མ་གི་འབྲེལ་བ་འདི་ཨ་ནི་སི་རི་གུ་རི་ལུ་ཏེ་མར་བཙོན་ཁང་ནང་བཞུགས་པའི་སྐབས་ལུ་བྱུང་ཡི་ཟེར་མི་ལོ་རྒྱུས་ཅིག་ད་ང་ཨ་ནི་རོགས་མི་རྒན་ཤོས་འདི་ཚུ་ལུ་གོ་གོཝ་ཨིན་ལགས། ད་ཨ་ནི་སྦེ་ཨིན་ཟེར་ཞུ་ནི། ད་ཨ་ནི་སྦེ་བཞག། པདྨའི་རྒྱལ་ཚབ་ཆེན་པོར་མཆོག་ཏུ་བསྔགས། སྐལ་ལྡན་འདུས་པའི་འཁོར་གྱི་ཚོགས་རྣམས་ལ། སྨིན་གྲོལ་ཆོས་ཀྱི་འཁོར་ལོ་བསྐོར་བའི་ཚུལ། ཀུན་ཏུ་གྲགས་པ་འདི་ལ་འགྲན་བཟོད་པ། ཨོ་རྒྱན་པདྨའི་རྣམ་ཐར་གཅིག་པུ་ལགས་ཟེར། ད་ཨ་ནི་ད་བོད་རང་བཙན་ཤོར་ཞིནམ་ལས་ད་རྒྱ་གར་ནང་ལུ་ད་བོད་ལུ་ཡང་བསམ་ཡས་ལུ་ཏེ་ད་ང་བཅས་ར་རིན་ཆེན་གཏེར་མཛོད་ནང་ཨ་ནི་གི་སྐབས་ལུ་ང་བཅས་ཀྱི་རྩ་བའི་བླ་མ་ཞིང་གཤེགས་དམ་པ་དགེ་འདུན་རིན་ཆེན་ཏེ་ད་རིན་ཆེན་གཏེར་མཛོད་འདི་ཚུ་བསམ་ཡས་ལུ་སྦེ་ཏེ་གཏེར་ཆེན་འཇིགས་བྲལ་ཡེ་ཤེས་རྡོ་རྗེ་ལུ་ཞུ་ཞུཝ་ཨིན་པས་ལགས། ད་ཨ་ནི་ལས་སྦེ་བོད་ཀྱི་ཚུབ་འགྱུར་བྱུང་ཞིནམ་ལས་འགོ་བཙུགས་ཏེ་ཏེ་ཧེ་མ་བོད་རང་བཙན་མ་ཤོར་བའི་ཧེ་མ་ལས་ཏེ་ཕར་ཤར་ཕྱོགས་ཀྱི་ཁ་ཐུག་ལུ་མར་བྱོན་ཏེ་བཀྲ་ཤིས་སྒང་ལུ་ཡང་རིན་ཆེན་གཏེར་མཛོད་གནང་མི་ལོ་རྒྱུས་འདི་ཚུ་ཡོད་ལགས། ཕར་བཀྲ་ཤིས་སྒང་དྲག་ཤོས་བཀྲ་ཤིས་སྒང་ཟེར་དྲག་ཤོས་རྡོ་བུ་ལ་ཟེར་མི་འདི་གིས་སྦྱིན་བདག་འབད་དེ་གི་སྦེ་ད་འདི་ཚུ་ལོ་རྒྱུས་ཡོངས་གྲགས་ཨིན་པས། དེ་ལས་ཏེ་ང་བཅས་ར་ཏེ་ད་བོད་ཀྱི་ཚུབ་འགྱུར་བྱུང་ཞིནམ་ལས་འགོ་བཙུགས་རྒྱ་གར་ནང་བྱོན་ཞིནམ་ལས་ཏེ་གསང་ཆེན་སྔ་འགྱུར་རྙིང་མའི་གི་བསྟན་པའི་གི་བདག་པོ་ཆ་མཉམ་གྱི་ཕུ་གཏུགས་ས་ཁུངས་གཏུགས་ས་དབང་ལུང་ཁྲིད་མན་ངག་ག་ཅི་གི་ཐད་ལས་འབད་ས་ཅི་རུང་སྐབས་དེའི་ཚེ་དེའི་དུས་ནང་ལུ་ད་རྒྱ་གར་གྱི་ས་ཐོག་ལུ་ཏེ་གསང་ཆེན་སྔ་འགྱུར་རྙིང་མའི་བསྟན་པའི་གི་ཕུ་གཏུགས་ས་འདི་ཏེ་སྐྱབས་རྗེ་འཇིགས་བྲལ་ཡེ་ཤེས་རྡོ་རྗེ་མས་ལགས། ཁོང་ར་རྙིང་མ་ནང་ལུ་ཨིན་མས། ད་ཨ་ནི་འབདཝ་ད་ལུ་ད་སྐལ་ལྡན་འདུས་པའི་འཁོར་གྱི་ཚོགས་རྣམས་ལ། སྨིན་གྲོལ་ཆོས་ཀྱི་འཁོར་ལོ་བསྐོར་བའི་ཚུལ་ཟེར་མི་ད་ཨ་ནི་སྐལ་བ་དང་ལྡན་པའི་གང་ཟག་འདུས་པའི་གི་འཁོར་གྱི་ཚོགས་འདི་ཚུ་ལུ་སྨིན་གྲོལ་ཟེར། ཏེ་ད་མ་སྨིན་པ་རྣམས་སྨིན་པའི་གི་དབང་། སྨིན་པ་རྣམས་གྲོལ་བའི་གི་ཁྲིད། ད་ཨ་ནི་འདི་ཚུ་ཏེ་ཆོས་ཀྱི་འཁོར་ལོ་བསྐོར་བའི་ཚུལ་འདི་ཚུ་ཀུན་ཏུ་གྲགས་པ་འདི་ལ་ཟེར། ག་ཏེ་གུ་ཏེ་ལས་ཕར་བཀའ་ཆོས་ད་བཀའ་འགྱུར་གྱི་ལུང་རིན་ཆེན་གཏེར་མཛོད་བཀའ་མ་གི་དབང་དེ་བཟུམ་སྦེ་པད་གླིང་གི་གཏེར་ཆོས་ཨིན་རུང་འདྲ་ག་ཅི་ཨིན་རུང་འདྲ་ཆ་མཉམ་ད་ལྟོ་པད་གླིང་གི་གཏེར་ཆོས་འདི་ཚུ་ཡང་ཨ་ནེམ་ཅིག་མ་ཉམས་པར་ཡོད་མི་འདི་ཏེ་ད་འཇིགས་བྲལ་ཡེ་ཤེས་རྡོ་རྗེ་གི་སྐུ་དང་གྲིབ་མ་ཨིན་ཟེར་ཏེ་དེ་སྦེ་གསུངས་ནི་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་འདི་ཚུ་ཀུན་ཏུ་གྲགས་པ་འདི་ལ་འགྲན་བཟོད་པ། དེ་ལས་ཏེ་ཨོ་རྒྱན་པདྨའི་རྣམ་ཐར་གཅིག་པུ་ལགས་ཟེར། ཨོ་རྒྱན་གུ་རུ་རིན་པོ་ཆེ་ཁོ་ར་མ་གཏོགས་གཅིག་པུ་ཏེ་ད་གཞན་གྱིས་འདི་ད་ཁོ་གི་ཏེ་ད་སྨིན་གྲོལ་གྱི་ཆོས་ཀྱི་འཁོར་ལོ་བསྐོར་བའི་གི་ལོ་རྒྱུས་འདི་ཚུ་ལུ་བླ་མ་གཞན་དང་གཞན་གྱིས་འགྲན་ཟླ་འབད་ས་མེད་ཟེར་མས་མས་ལགས། ད་ཨ་ནཱ་ལུ་འབད་བ་ཅིན་ང་བཅས་ར་སྙན་ངག་ནང་འབད་བ་ཅིན་ཧ་ལམ་ཕུལ་བྱུང་རབ་རྟགས་བཟུམ་ཅིག་མས་པ། ད་གཏེར་གསར་སྦྱིན་རྣམས་གཏེར་རྙིང་སྐྱོང་ངོ་ཞེས། བདེ་ཆེན་གླིང་པའི་གཏེར་ལུང་ཇི་བཞིན་དུ་ཟེར་མས་པ། དེང་འདིར་བཀའ་གཏེར་གཉིས་ཀྱི་བསྟན་པ་ལ། ཁྱེད་ཀྱི་བཀའ་དྲིན་ནམ་ཡང་བརྗེད་དུ་མེད་ཟེར། ད་འཇིགས་བྲལ་ཡེ་ཤེས་རྡོ་རྗེ་ཁོ་ར་གིས་སྐུ་དངོས་ཀྱི་གཏེར་ག་ནི་ཡང་མ་བཞེས། ཏེ་གཏེར་ལུ་ང་བཅས་ར་ཆོས་གཏེར་དང་ས་གཏེར་ཟེར་གཉིས་འདུག་སྨོ་ལགས། ཏེ་ད་གཏེར་ཐམས་ཅད་ཚུར་བསྡུ་བ་ཅིན་ལ་ལུ་ཅིག་གིས་ཆོས་གཏེར་དང་ནོར་གཏེར་ཟེར་སླབ་མས། ལ་ལུ་ཅིག་ནང་ལུ་འབད་བ་ཅིན་ཆོས་གཏེར་དང་ས་གཏེར་ཟེར་འདུག། ཏེ་ག་དེ་སྦེ་ཨིན་ཏེ་འབད་དེ་འབད་ས་ཅིག་རུང་ད་གཏེར་འདི་གཏེར་ཁ་སྦེ་ཕར་ཕྱེ་འགྱོ་བ་ཅིན་ལེ་ཤ་ཨིན་མས། ཚུར་བསྡུ་བ་ཅིན་ཏེ་ཆོས་གཏེར་དང་ས་གཏེར་ཟེར། ད་ཆོས་གཏེར་ཟེར་མི་འདི་དགོངས་པའི་གི་གཏེར་དཔེར་ན་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་མཛོད་བདུན་ལོ། ངན་སོང་སྐོར་གསུམ་ལོ་ཟེར་དེ་བཟུམ་སྦེ་ཏེ་སྔོན་གྱི་བླ་མ་གོང་མ་འདི་ཚུ་གི་ལེ་ཤ་འདུག། ཨ་ནི་འདི་ཚུ་ལུ་དགོངས་གཏེར་ཏེ་ཆོས་ཀྱི་གཏེར་ཨིན་མས་པ་གཅིག་འདི། ད་དེ་ལས་ཆོས་གཏེར་ལུ་ཁག་གཉིས་འདུག་ལགས། ཆོས་གཏེར་གཅིག་ཧེ་མ་ལས་ཨོ་རྒྱན་གུ་རུ་རིན་པོ་ཆེ་གིས་ཕར་ཏེ་ང་བཅས་ར་ཏེ་ད་གཏེར་ལུ་བཞག་སྟེ་གི་སྦེ་ཏེ་བླ་རྫོགས་ཐུགས་གསུམ་ལ་སོགས་པ་གཏེར་ཆོས་ལེ་ཤ་ཡོད་པ་ཏེ། ཨ་ནི་འདི་ཚུ་ལུ་ཆོས་གཏེར་ཟེར། དཔེར་ན་ལུ་རྗེ་གྲུབ་པའི་དབང་ཕྱུག་ཐང་སྟོང་རྒྱལ་པོ་གིས་སྟག་ཚང་ཁ་ལས་ཏེ་ད་རྫོགས་ཆེན་གྱི་གདམས་ངག་ཤོག་དྲིལ་འདོམ་བཅུ་མ་འདི་ཚུ་གཏེར་ལས་བཞེས་པའི་ལོ། ཏེ་གཏེར་སྟོན་ག་ཟེར་ན་ཅིག་གིས་ཏེ་ཨ་ནི་གི་གྲས་ལས་ཏེ་ང་བཅས་ར་རྩ་གསུམ་དྲིལ་སྒྲུབ་གཏེར་ལས་བཞེས་པའི་ལོ་ཟེར། ཏེ་གཏེར་སྟོན་རྒྱ་ཚ་གི་རྣམ་ཐར་ནང་མཇལ་བ་ཅིན་ཏེ་ཆོས་གཏེར་ག་དེ་སྦེ་བཞེས་ཅི་ག། ད་ཆོས་གཏེར་འདི་ནང་ལུ་ཏེ་ལྟ་བ་སྒོམ་པ་སྤྱོད་པ་འབྲས་བུ་དང་བཅས་པ་སྟོན་མི་གི། དེ་ལས་ལ་ལུ་ཅིག་ང་བཅས་ར་སྒྲུབ་ཐབས་ལས་ཚོགས། དེ་ལས་ཏེ་འཇིག་རྟེན་དང་འཇིག་རྟེན་ལས་འདས་པའི་གི་དངོས་གྲུབ་སྒྲུབ་ཐབས་འདི་ཚུ་ལེ་ཤ་འདུག་ཨིན་མས། ད་ཨ་ནི་འདི་ཚུ་ཏེ་ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གཏེར་ཕྲན་འདི་ཚུ་འབད་བ་ཅིན་ཧ་ལམ་ཏེ་མང་ཆེ་བ་ཅིག་ཨ་ནི་ཏེ་སྒྲུབ་ཐབས་ལས་ཐབས་ག་ཅི་ལོ་ལས་ཚོགས་ཕྲན་བུ་ཕྲན་བུ་གཏེར་ལས་བཞེས། ལ་ལུ་ཅིག་གིས་ཨ་ནི་སྦེ་ཏེ་